ອ້ຍ ເມື່ອຍ. ໄດ້ຕົວໃດງວດນີ້? ໂອ້ຍ ບໍ່ທັນໄດ້ຊື້ດອກ ຕົວໃດກໍມີແຕ່ອັ້ນ ອັ້ນ ອັ້ນ ຂ້ອຍບໍ່ຊື້ດອກ ຂ້ອຍຈະມາຈ່າຍ ວ່າຈະຊື້ນີ້ລະ. ໂອ້ ຊິມາຈ່າຍອັນເກົ່າ. ເອີ ຄ້າງໄວ້ສອງງວດນະ. ໂອ້ ຈ່າຍທັງສອງແມ່ນບໍ່? ແມ່ນ. ເອີ ແຕ່ງວດແລກຫັ້ນເຈົ້າຄ້າງຢູ່ 350 ເນາະ. ງວດທີສອງນີ້ 250. ເອີ. 250 ເອີ ສູນບວກສູນໄດ້ສູນ ຫ້າບວກຫ້າໄດ້ 10 ໃສ່ສູນ ທົດໜຶ່ງ. ໂອ້ ບໍ່ຕ້ອງທົດ ບໍ່ຕ້ອງທົດ. ເອົ້າ ເຮີ້ຍ ເຈົ້ານີ້ຂຽນບໍ່ເກັ່ງເລກແມ່ນບໍ່ນີ້ຫັ້ນ? ເອົາ ເຮັດຈັ່ງໃດຊັ້ນນະ? ເອົ້າ ຄັນຫ້າບວກຫ້າກໍເປັນ 10 ກໍຂຽນ 10 ລົງເລີຍແຫຼະ. ຈັ່ງຊີ້ບໍ່? ເອີ ນັ້ນແຫຼະ. ເອີ ສາມບວກສອງນີ້ກໍເປັນສີ່ ເປັນຫ້າ ຂ້ອຍວ່າຜິດ. ເອີ ເອີ ເປັນຫ້າ. ເອີ. ນີ້ບໍ່? ແມ່ນ ຖືກຕ້ອງແລ້ວນີ້ ສະແດງວ່າຂ້ອຍນີ້ເປັນໜີ້ເຈົ້າຢູ່ 5,000. 5,100. ແມ່ນ. ແມ່ນຕິ? ແມ່ນຈ້າ ເຊື່ອຂ້ອຍໂລດ ຂ້ອຍຮຽນມາ ຂ້ອຍນີ້ຮຽນມາຍາຍ ເຈົ້າບໍ່ເກັ່ງເລກເຈົ້ານີ້ຫັ້ນ. ເອີ ແມ່ນຕິເນາະ. ເອີ. ສະແດງວ່າມື້ນີ້ເຈົ້າຈ່າຍຂ້ອຍອັນ 5,100. ຕິ? ເອີ. ຂ້ອຍຕົກເລກອີກເນາະ. ແມ່ນ ເຈົ້າຕ້ອງໄປຮຽນໃໝ່ເດີຍາຍເຈົ້ານະ ຊັ້ນບໍ່ຊັ້ນເຈົ້າຫຼຸບທຶນເດ້. ໂອ້ ແມ່ນຕິ? ເອີ. ອັນຂ້ອຍຊິໂອນເອົາເດີ. ໂອ້ ເຈົ້າຊິໂອນ. ເອີ ເອົາໝາຍເລກບັນຊີເຈົ້າມາ. 5,000 ຕິ? ແມ່ນ 5,100. ເອີ. ດຽວຂ້ອຍຂຽນເລກໃຫ້. ເອີ ເອີ ເອີ. ໂອ້ຍ ເຈົ້າຕ້ອງໄປຮຽນໃໝ່. ສະແດງວ່າເຈົ້າເກັ່ງເລກເນາະ. ແມ່ນ ຂ້ອຍຮຽນມາ ເຊື່ອຂ້ອຍໂລດ.